ܡܘܩܝܡ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܚܘܕܪܐ ܕܘܪܫܝܐ ܦܬܝܚܐ ܬܚܘܬ ܫܡܐ ܡܪܕܘܬܐ ܐܬܘܪܝܬܐ ܕܪܝܬܐ ܠܐܝܟܐ. ܘܐܗܐ ܕܘܪܫܐ ܦܝܫܠܗ ܡܘܩܪܒܐ ܠܗ ܕܟܬܘܪ ܥܒܕܝܫܘܥ ܡܠܟܘ ܐܫܝܬܐ ܘܡܝܩܪܬܐ ܣܘܙܢ ܝܘܣܦ ܩܨܪܝܬܐ. ܘܐܗܐ ܝܗܘܐ ܥܠ ܐܘܢܐ ܕܚܡܘܪܒܝ ܕܝܠܗ ܬܒܥܬܐ ܠܩܢܛܪܘܢ، ܘܒܗܕܪܬܐ ܕܡܫܬܐܠܢ̈ܐ ܕܫܘܠܛܢܐ ܘܫܘܬܐܣ̈ܐ ܘܡܢܝܢܐ ܡܢ ܥܠܝܡ̈ܐ ܘܥܠܝܡܬ̈ܐ ܘܟܢܫܐ ܡܢ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܪܒܐ ܒܚܕܝܐ ܝܘܚ ܒܬ ܫܡܥܚ ܬܪܝ ܩܝܬ̈ܐ ܓܘ ܐܘܡܬܢ ܡܪܕܘܬܢܝܐ ܩܕ ܝܗܒܝ ܠܢ ܚܕ ܬܘܪܓܡܐ، ܚܕ ܡܢܗܪܬܐ ܠܡܪܕܘܬܢ ܐܬܘܪܝܬܐ ܕܪܝܬܐ ܠܐܝܟܐ. ܒܗܝܒܝ ܝܘܢ ܩܕ ܡܢ ܒܬܪ ܫܡܥܚ ܕܐܢܐ ܬܪܝ ܩܝܬ̈ܐ ܡܘܕܟܪ̈ܐ، ܩܕ ܗܘܝ ܕܘܪ̈ܫܐ ܦܬܝܚ̈ܐ، ܐܢܝ ܕܘܪ̈ܫܐ ܕܝܗܒܝ ܡܥܬܪܢܘܬܐ ܩܐ ܕܐܗܐ ܡܠܘܐܐ ܕܐܚܢܢ ܒܥܒܪܐ ܝܘܚ ܓܘܗ. ܘܒܗܝܒܝ ܝܘܚ ܩܕ ܥܠܝܡܘܬܐ ܕܓܒܐ ܐܬܘܪܝܐ ܕܝܡܘܩܪܛܝܐ ܫܩܠܐ ܝܘܬܪܢܐ ܡܢ ܕܐܗܐ ܬܘܪܓܡܐ، ܘܒܗܝܒܝ ܝܘܚ ܩܕ ܫܢ̈ܐ ܐܬܘܝܐ ܐܗܐ ܐܝܙܓܕܘܬܐ ܡܪܘܚܚ ܠܗ ܢܝܚܐ ܒܢܝܚܐ، ܗܠ ܕܗܘ ܝܘܡܐ ܕܡܛܚ ܩܕ ܗܩܘܬܢ ܐܝܟ ܒܢܝ̈ ܐܘܡܬܐ، ܒܢܝ̈ ܐܬܪܐ ܕܥܝܪܩ ܐܨܠܝܐ ܦܝܫܐ ܡܘܕܪܬܐ، ܣܒܒ ܒܝܕܥܝܐ ܝܬܘܢ ܩܕ ܡܢ ܗܩܘܬܢ ܝܠܗ ܐܚܢܢ جنسية العراقية ܦܝܫܐ ܝܗܒܠܬܐ ܩܐܠܢ، ܘܪܕܐ ܕܐܗܐ ܦܝܫܝ ܡܘܠܟܢܢ ܘܦܠܐ ܦܝܫܝ ܡܘܕܪܐ ܒܐܘܪܚܐ ܘܒܕܗܝ ܐܚܪܬܐ ܓܪܓ ܗܘܐ، ܐܡܪܝ ܠܗ تعويضات ܦܝܫܐ ܝܗܒܐ ܩܐ ܕܐܢܝ نواقص سادسة ܡܠܐ. ܒܗܝܒܝ ܝܘܚ ܗܠ ܥܕܢܐ ܒܬ ܗܘܚ ܐܬܝܢ̈ܐ ܡܢܝܢܐ ܙܘܕܐ ܙܘܕܐ ܗܠ ܥܕܢܐ ܕܗܘ ܚܘܠܡܐ ܕܟܠܢ ܒܚܝܐ ܝܘܚ ܠܗ ܓܘ ܣܘܪܝܐ، ܒܚܝܐ ܝܘܚ ܠܗ ܒܗܩܘܬܐ ܕܕܝܪܬܐ ܠܐܬܪܐ ܕܐܒܗ̈ܬܢ ܦܐܫ ܬܡܡܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܛܥܢܢ ܡܢܕܝ ܡܢܕܪܫ ܓܗܐ ܐܚܪܬܐ ܡܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܠܐ ܦܪܣܬ ܒܝܗܒܐ ܩܬܢ، ܘܪܕܐ ܕܐܗܐ ܒܛܥܢܐ ܝܘܚ ܡܢܬܐ ܡܢ ܬܪܝ ܩܝܬ̈ܐ، ܚܕ ܡܢ ܝܡܝܢܝ ܘܚܕ ܡܢ ܣܡܠܝ ܝܬܝܒܐ ܝܠܗ ܕܟܬܘܪ ܪܒܝ ܥܒܕܝܫܘܥ ܡܠܟܘ ܘܪܒܝܬܐ ܣܘܙܢ ܩܨܪܢܝ. ܗܘܝܬܘܢ ܒܣܝܡ̈ܐ ܪܒܐ، ܒܫܡܥܐ ܠܗ. ܩܘܒܠܛܝܒܘܬܐ ܡܢ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܝܗܒܐ ܝܠܗ ܦܘܪܣܬ ܘܬܪܥܐ ܦܬܝܚܐ ܝܠܗ، ܒܥܘܬܐ ܕܝܢ ܗܘܐ ܘܣܝܥܬܐ ܡܕܒܪܢܬܐ ܟܠ ܐܝܩܪܐ ܩܒܝܠ ܠܗ ܠܒܥܘܬܢ، ܘܒܥܘܬܐ ܕܝܢ ܝܗܘܐ ܒܥܘܬܐ ܕܡܝܩܪܐ ܐܚܘܢܢ ܥܙܝܙܐ ܢܝܢܘܣ ܝܫܘܥ، ܐܝܬ ܗܘܐ ܠܗ ܘܐܝܬ ܠܗ ܬܚܡܢܬܐ ܩܕ ܐܢܐ ܓܘܢܩ̈ܐ ܘܚܡܬܐ ܝܠܗ ܐܪܚܢ ܟܠܢ، ܐܬܪܐ ܝܠܗ، ܠܐ ܒܪܝܐ ܕܐܡܪܚ ܐܪܚܐ، ܐܝܢܐ ܐܝܟ ܦܪܨܘܦܐ ܐܪܚܢ ܝܠܗ، ܚܙܚ ܠܗ ܘܚܙܐ ܠܢ ܘܫܡܥ ܠܢ. ܡܢ ܗܕܟ ܡܘܬܒ ܠܢ ܒܠܢ ܐܢܐ ܘܡܝܩܪܬܐ ܪܒܝܬܐ ܣܘܙܢ، ܩܕ ܐܘܐ ܡܡܠܠܐ ܕܐܕܝܘܡ ܠܐ ܗܘܐ ܐܝܟ ܟܠܗ ܡܡܠܠܐ ܥܝܕܝܐ، ܐܚܢܢ ܡܨܘܬܚ ܘܚܕ ܠܐ ܫܡܥ ܨܦܝܝ، ܝܢ ܚܕ ܒܣܩܐ ܡܢ ܩܠܐ ܪܡܐ ܝܠܗ، ܝܢ ܚܕ ܗܘܐ ܠܗ ܡܬܚܡܘܢܐ ܒܚܕ ܦܨܠܐ ܐܚܪܢܐ، ܝܥܢܝ ܡܓܪܒܚ ܕܗܘܐ ܐܝܟ ܕܘܪܫܐ، ܡܨܘܬܚ ܒܨܘܪܐ ܘܫܡܥܚ ܡܢܘܟܘܢ ܪܒܐ. ܡܠܘܐܐ ܒܠܟܐ ܕܚܕܬܐ ܝܠܗ، ܒܠܟܐ ܠܐ ܡܨܚ ܡܨܘܬܚ ܒܗ ܪܒܐ. ܐܦ ܐܚܢܝ ܡܗܕܟ ܝܘܚ ܡܓܘܒܐ ܠܢ ܐܝܐ ܐܘܪܚܐ ܣܒܒ ܠܐ ܡܨܚ ܡܨܘܬܚ ܪܒܐ. ܡܠܘܐܐ ܒܝܕܥܝܐ ܝܬܘܢ ܡܘܕܝ ܝܠܗ، الثقافة الآشورية المعاصرة إلى أين؟ ܝܥܢܝ ܐܝܟ ܨܠܡܢܬܐ ܝܠܗ، ܡܗܓܝܬܐ ܝܠܗ، ܦܝܠܣܘܦܘܬܐ ܝܠܗ، ܪܥܝܢܐ ܝܠܗ، فكرة ܝܠܗ، ܠܐ ܝܠܗ ܐܝܟ ܚܕ ܗܕܟܐ ܟܬܒܐ ܚܕ ܣܘܪܓܕܐ سرد، ܚܕ ܬܪܝ ܬܠܬܐ ܡܫܪܢ ܐܠܦ ܘܦܪܩܢ ܒܬܘ. ܟܡܐ ܕܡܨܘܬܚ ܐܝܬ ܡܓܠܐ ܪܘܝܚܐ ܝܠܗ، ܘܒܠܝܐ ܐܢܫܐ ܓܕܡ ܠܗ ܪܒܐ، ܐܝܢܐ ܣܦܪܚ ܐܢܐ ܥܠܝܡ̈ܐ ܘܥܠܝܡܬ̈ܐ ܡܘܕܝ ܡܫܡܥ ܠܢ ܘܡܘܕܝ ܬܡܪܝ ܠܢ. ܒܠܫܢܐ ܐܬܘܪܝܐ، ܡܠܘܐܐ ܝܠܗ ܫܡܗ ܡܪܕܘܬܐ ܐܬܘܪܝܬܐ ܠܐܝܟܐ. ܡܢܕܝ ܩܕܡܝܐ، ܡܪܕܘܬܐ ܡܘܕܝ ܝܠܗ ܘܝܪܬܘܬܐ ܡܘܕܝ ܝܠܗ، ܝܥܢܝ الحضارة والثقافة. ܝܪܬܘܬܐ ܝܠܗ حضارة، ܗܘ ܡܢܕܝ ܕܝܠܗ ܥܒܝܪܐ، ܟܠ ܡܢܕܝ ܕܝܠܗ. ܐܢ ܗܘܐ ܚܕ ܟܐܦܐ، ܚܕ ܝܨܝܠܐ ܕܚܕ ܒܝܬܐ، ܘܐܢ ܗܘܐ ܚܕ ܟܐܦܐ ܕܚܕ ܒܝܬ ܩܒܘܪܐ، ܘܐܢ ܗܘܐ ܕܐ ܐܝܠܢܐ ܕܩܕܡ 300، 400 ܫܢ̈ܐ، ܐܝܟ ܐܝܠܢ̈ܐ ܥܬܝܩ̈ܐ ܓܘ ܐܬܪܢ ܐܘܪܝܐ، ܐܝ ܝܠܗ ܝܪܬܘܬܐ. ܘܐܢ ܗܘܐ ܕܐ ܫܩܝܬܐ ܚܪܬܐ ܓܘ ܚܕ ܐܣܬܪܐ، ܐܝ ܝܠܗ ܝܪܬܘܬܐ. ܘܐܢ ܗܘܐ ܚܕ ܥܘܡܪܐ بناء أساسي ܕܝܗ ܦܝܫܐ، ܗܘ ܝܠܗ ܝܪܬܘܬܐ. ܘܐܢ ܗܘܐ ܚܕ ܟܐܦܐ ܒܕ ܕܘܟܬܐ ܢܩܝܠܐ ܚܕ ܨܠܝܒܐ ܐܠܗ ܘܐܢܫ̈ܐ ܡܗܘܡܢ̈ܐ، ܠܐ ܙܐ ܡܬܝ ܦܪܡܐ، ܡܬܝ ܦܘܢܕܐ، ܡܨܠܐ ܕܗܘ ܕܫܡܝܐ، ܐܦ ܐܝܢ ܝܠܗ ܝܪܬܘܬܐ، ܝܥܢܝ حضارة. ܡܪܕܘܬܐ ܠܐ. ܡܪܕܘܬܐ ܚܕ ܡܢܕܝ ܐܚܪܢܐ ܝܠܗ. ܐܕܝܘܡ ܕܐܟܝ ܟܬܝܒܐ. ܚܕ ܕܐܟܝ ܝܠܗ ܕܪܝܐ ܫܬܐ ܡܬܐ ܕܗܘ ܐܚܪܢܐ. ܕܐܟܝ ܝܠܗ ܠܒܝܫܬܢ. ܓܢܢ ܐܝܟ ܐܬܘܪ̈ܝܐ، ܡܪܕܘܬܐ ܐܬܘܪܝܬܐ ܘܝܪܬܘܬܐ ܐܬܘܪܝܬܐ. ܐܢܐ ܒܙܕܝܢ ܡܨܘܬܐ ܐܕܝܘܡ، ܗܘ ܡܡܠܠܢ ܗܕܟܐ ܬܗܘܐ. ܓܘ ܚܕܘܬܐ ܕܐܟܝ ܬܗܘܚ، ܘܓܘ ܚܫܐ، ܐܠܗܐ ܠܐ ܡܬܐ ܚܫܐ ܕܐܟܝ ܬܗܘܚ، ܓܘ ܙܡܪ̈ܐ ܡܘ ܐܝܬܠܢ، ܡܢ ܝܪܬܘܬܐ ܡܚܙܚ ܠܗ ܐܕܝܘܡ ܩܐ ܥܠܡܐ ܐܝܟ ܡܪܕܘܬܐ. ܙܡܪܐ ܡܢ ܝܪܬܘܬܐ ܝܠܗ، ܕܥܒܪ ܝܠܗ، ܐܝܢܐ ܐܕܝܘܡ ܡܚܙܚ ܠܗ ܕܐܟܝ ܒܙܡܪܐ ܝܠܗ، ܝܠܗ ܦܝܫܐ ܡܪܕܘܬܐ. ܡܪܕܘܬܐ ܝܠܗ ܫܥܪܐ، ܙܡܪܐ، ܫܡܐ ܕܐܟܝ ܒܫܩܠܐ ܝܠܗ، ܫܡܢ ܐܝܟ ܦܪܨܘܦܐ، ܫܡܢ ܐܝܟ ܐܘܡܬܐ، ܫܡܢ ܐܝܟ ܫܒܛܐ، ܫܡܢ ܐܝܟ ܥܕܬܐ، ܫܡܢ ܐܝܟ ܠܫܢܢ. ܐܢܐ ܡܢܕܝܢ̈ܐ ܟܠܗ ܝܠܗ ܡܪܕܘܬܐ ܐܬܘܪܝܬܐ ܕܪܝܬܐ ܠܐܝܟܐ. ܝܥܢܝ، ܘܡܢܕܝ ܕܐܝܬܠܢ ܐܕܝܘܡ، ܟܡܐ ܡܚܡܚ ܠܗ، ܠܐܝܟܐ ܡܡܛܚ ܠܗ، ܟܡܐ ܡܛܘܪܚ ܠܗ ܕܐܙܠ ܠܩܕܡܐ، ܘܟܡܐ ܐܢ ܠܐ ܡܣܝܡܚ ܒܠܐ ܠܗ، ܐܘ ܬܠܩ ܒܢܦܠ ܫܩܠܚ ܡܢܕܝ ܐܚܪܢܐ. ܘܡܢܕܝ ܕܫܩܠܚ ܐܚܪܢܐ، ܠܐ ܒܥܝܐ ܠܗ ܕܘܪܫܐ، ܒܬ ܗܘܐ ܢܘܟܪܝܐ. ܟܡܐ ܗܘ ܢܘܟܪܝܐ، ܗܘ ܡܢܕܝ ܫܩܠܚ ܢܘܟܪܝܐ، ܡܚܙܐ ܠܗ ܗܘܝܬܐ ܕܝܢ ܓܘ ܢܘܟܪܝܐ. ܟܠ ܥܡܐ، ܟܠ ܡܕܝܢܬܐ، ܐܦ ܡܕܝܢܬܐ، ܘܟܠ ܫܒܛܐ، ܟܠ ܥܕܬܐ، ܟܠ ܚܕ ܟܢܘܫܝܐ ܕܐܢܫ̈ܐ، ܐܝܢܝ ܕܝܠܗ، ܟܠ ܫܘܡܗܐ ܕܝܠܗ. ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܐܝܬܠܗ ܝܪܬܘܬܐ ܘܐܝܬܠܗ ܡܪܕܘܬܐ. ܝܪܬܘܬܐ ܕܝܗ ܝܠܗ ܝܪܬܘܬܐ ܕܟܠ ܐܘܡܬܐ. ܡܪܕܘܬܐ ܕܝܗ ܝܠܗ ܐܘܐ ܫܩܠܝܘܬܐ ܕܝܠܗ ܡܚܙܘܝܐ ܠܗ ܛܠܢ ܟܠܢ. ܦܐܝܐ ܡܪܕܘܬܐ ܕܐܟܝ ܢܒܠܚ ܠܗ ܠܩܕܡܐ، ܐܡ ܩܡ ܢܒܠܚ ܠܗ ܠܩܕܡܐ، ܕܐܟܝ ܡܨܦܚ ܠܗ، ܡܚܡܚ ܠܗ، ܘܒܗܝ ܢܒܠܚ ܠܗ ܠܩܕܡܐ، ܩܡ ܡܡܛܚ ܠܗ ܩܐ ܓܘܢܩ̈ܐ ܘܚܕ ܡܬܐ، ܘܐܢܝ ܡܡܛܐ ܠܗ ܠܐܢ ܕܐܬܐ ܘܠܐܢ ܕܐܬܐ، ܐܝܐ ܡܪܕܘܬܐ ܬܗܘܝܐ ܡܓܫܡܘܢܐ ܠܗܘܝܬܐ ܐܬܘܪܝܬܐ. ܐܚܢܢ ܟܡܐ ܕܡܨܘܬܚ ܠܝܪܬܘܬܢ ܐܝܟ ܐܬܘܪ̈ܝܐ ܠܐ ܦܪܩܐ. ܘܟܡܐ ܕܡܨܘܬܚ ܠܝܪܬܘܬܢ ܐܝܟ ܐܬܘܪ̈ܝܐ، ܢܘܟܪܝܐ ܪܒܐ ܡܨܘܬܐ ܝܠܗ. ܐܝܬ ܡܢܗ ܡܨܘܬܐ ܝܠܗ ܫܪܪܐ، ܘܐܝܬ ܡܢܗ ܗܡ ܡܩܘܠܒܠܐ ܝܠܗ ܗܘ ܫܪܪܐ ܠܕܘܓܐ، ܠܢܝܫ̈ܐ ܦܪ̈ܝܫܐ ܦܪ̈ܝܫܐ. ܐܝܢܐ ܡܪܕܘܬܢ ܐܕܝܘܡ ܝܠܗ ܓܘ ܐܝܕܢ، ܝܠܗ ܕܝܢ. ܝܥܢܝ، ܠܐ ܝܕܥܢ، ܠܐ ܒܥܝܢ ܪܚܩܢ ܪܒܐ، ܝܥܢܝ ܕܐܙܚ ܐܝܬܠܢ ܚܕ ܡܫܬܘܬܐ، ܚܕ ܚܠܘܠܐ. ܐܢ ܙܡܪܚ ܙܡܪ̈ܝܬܐ ܕܓܢܢ، ܘܐܢ ܙܡܪܚ ܙܡܪ̈ܝܬܐ ܕܢܘܟܪ̈ܝܐ، ܬܡܐ ܚܕ ܡܢܕܝ، ܝܥܢܝ، ܦܫܝܛܐ ܝܠܗ. ܠܐ ܝܠܗ ܣܢܝܩܬܐ ܡܨܘܬܚ. ܐܝܢܐ ܐܢ ܫܩܠܚ ܒܣܘܟܠܐ ܐܘܡܬܢܝܐ ܕܚܕ ܥܡܐ، ܐܝܟ ܥܡܐ ܐܬܘܪܝܐ، ܕܐܝܬܠܗ ܘܪ̈ܝܕܐ ܓܘ ܕܐܝܐ ܐܪܥܐ، ܠܐ، ܐܝ ܪܒܬܐ ܝܠܗ. ܢܘܟܪܝܐ ܢܘܟܪܝܐ ܝܠܗ. ܠܐ ܝܠܗ ܡܥܢܝܐ ܐܚܢܝ ܝܘܚ ܕܪܩܘܒܠ ܡܘܣܝܩܐ، ܕܪܩܘܒܠ ܙܡܪܐ ܕܢܘܟܪܝܐ. ܒܠܟܐ ܒܘܫ ܒܣܝܡܐ ܝܠܗ ܡܢ ܕܗܘ ܕܝܢ، ܒܠܟܐ ܐܢ ܐܢܫ̈ܐ ܪܒܐ ܓܘܢ ܒܣܡ ܠܗ. ܐܝܢܐ ܐܝܡܢ ܕܐܚܢܝ ܗܪ ܗܘܝܢ ܢܦܠܐ ܒܬܪ ܕܐܘܐ ܢܘܟܪܝܐ، ܐܝܟܐ ܦܝܫܬܐ ܝܘܚ ܓܢܢ؟ ܠܐ ܝܠܗ ܠܙܡ. ܐܦ ܗܘ ܠܐ ܝܘܚ ܣܢܝܩܐ ܠܗ، ܫܘܬ ܠܐ ܦܐܫ. ܐܝܢܐ ܐܝܟܐ ܦܝܫܠܗ ܗܘܝܬܢ؟ بداية ܕܝܚ، ܠܐܟܐ ܝܠܗ ܢܘܩܙܐ، ܘܠܐ ܒܥܝܢ ܥܒܪܢ ܪܒܐ ܓܘ ܦܘܨܠܐ، ܐܝܟ ܕܐܡܝܪܢ، ܐܚܢܢ ܕܘܪܫܢ ܬܗܘܐ ܪܒܐ ܘܡܡܠܠܢ ܬܗܘܐ ܒܨܘܪܐ، ܘܐܕܝܐ ܝܗܒܢ ܦܘܪܣܐ ܩܐ ܕܟܬܘܪܐ ܒܩܘܪܒܐ ܕܐܢܐ، ܪܒܝܬܐ ܣܘܙܢ، ܒܠܟܐ ܕܐܝܢ ܫܩܠܐ ܚܕ ܦܥܘܐ ܐܚܪܢܐ، ܝܗܒܐ ܠܘܟܘܢ ܚܕ ܣܡܟܐ ܐܚܪܢܐ ܡܢ ܚܒܪܐ ܐܚܪܢܐ ܠܕܐܘܐ ܡܠܘܐܐ ܦܫܝܛܐ، ܐܝܢܐ ܡܪܐ ܛܝܡܐ ܐܝܟ ܚܘܫܒܢ. ܡܢܝ ܦܘܫܘ ܒܫܝܢܐ ܩܐ ܕܝܗ. ܡܢܕܝ ܩܕܡܝܐ ܕܐܡܪܚ، ܕܝܕܥܚ ܠܗ ܡܘܕܝ ܝܠܗ ܡܪܕܘܬܐ، ܝܥܢܝ ܚܒܪܐ ܕܡܪܕܘܬܐ، ܡܘ ܡܥܢܝܐ ܝܗܒܠ، ܡܘ ܣܘܟܠܐ ܝܗܒܠ. ܡܪܕܘܬܐ ܐܝܟ ܦܝܠܣܘܦܐ، ܝܥܢܝ ܕܝܠܗ ܐܬܝܐ ܓܘ ܕܘܢܝܐ ܕܐܟܝ ܝܠܗ ܬܘܪܓܡܐ ܠܗ ܐܘܐ ܚܒܪܐ. ܝܥܢܝ ܝܠܗ ܐܡܪܝ ܠܗ ܚܕ ܟܘܢܫܐ ܕܢܝܫܐ، ܝܥܢܝ ܢܝܫܐ، ܡܢܕܝܢ̈ܐ ܕܒܥܐ ܒܪܢܫܐ ܡܚܩܩ ܠܗ ܓܘ ܚܝܘܬܐ ܕܝܗ، ܝܥܢܝ ܡܛܪܨ ܠܗ ܓܘ ܚܝܘܬܐ ܕܝܗ، ܝܠܗ ܚܕ ܟܘܢܫܐ ܕܐܢ ܡܢܕܝܢ̈ܐ. ܐܗܐ ܟܘܢܫܐ ܡܐܝܟܐ ܐܬܐ؟ ܝܥܢܝ ܐܘܐ ܟܘܢܫܐ ܡܐܝܟܐ ܡܟܦܫ ܠܗ؟ ܐܚܢܝ ܗܘ ܡܢܕܝ ܕܝܕܥܚ ܠܗ، ܝܥܢܝ ܐܝܟ ܚܒܪܐ ܗܕܟܐ ܓܪܝܕܐ ܕܡܪܕܘܬܐ، ܟܠܢ ܝܠܝܦܚ ܝܕܥܚ ܝܥܢܝ إنه ܡܪܕܘܬܐ ܐܬܝܐ ܡܢ ܝܘܠܦܢܐ، ܡܢ ܩܪܝܬܐ ܘܡܕܪܣܐ ܘܒܝܬ ܨܘܒܐ، ܘܚܫܒܚ ܟܠ ܫܩܠ ܠܗ ܩܐ ܛܝܣܐ، ܝܢ ܦܪܩ ܠܗ ܚܕ ܝܘܠܦܢܐ ܥܠܝܐ، ܦܐܫ ܩܪܝܐ، ܝܥܢܝ ܒܪܢܫܐ ܡܘܪܕܢܐ، ܝܥܢܝ ܗܕܟܐ ܫܩܠܚ ܠܗ ܒܐܘܐ ܡܥܢܝܐ. ܕܘܙܘܬܐ ܠܐ ܝܠܗ ܬܡܐ، ܝܥܢܝ ܠܐ ܝܠܗ ܟܠܗ 100 ܓܘ 100 ܓܘ ܕܐܝܢ، ܣܒܒ ܗܘ ܡܢܕܝ ܕܝܠܗ ܒܫܩܠܐ، ܗܘ ܝܘܠܦܢܐ ܕܝܠܗ ܒܫܩܠܐ ܐܢܫܐ، ܝܥܢܝ ܒܪܢܫܐ ܐܝܢܝ ܕܗܘܐ، ܝܠܗ ܚܕ، ܝܥܢܝ، ܥܘܠܡܐ ܓܪܝܕܐ، ܝܥܢܝ مجرد ܝܠܗ، ܝܥܢܝ ܓܡܝܕܐ ܝܠܗ، جامد ܝܠܗ. ܐܘܢ ܐܝܡܢ ܕܒܫܩܠܐ ܝܠܗ ܒܪܢܫܐ ܒܝܠܦܐ ܝܠܗ، ܓܘܠܐ ܝܠܗ ܓܘ ܟܝܢܐ ܕܒܪܢܫܐ ܒܓܢܗ، ܓܘ ܬܚܡܢܬܐ ܕܒܪܢܫܐ ܒܓܢܗ، ܓܘ ܡܘܚܗ. ܗܝ ܥܕܢܐ ܦܝܫܐ ܝܠܗ، ܝܥܢܝ، ܦܠܛܐ ܕܝܗ ܦܠܛܐ ܝܠܗ ܚܕ ܦܨܠܐ ܐܚܪܢܐ. ܝܥܢܝ ܗܝܓܗ ܝܠܗ ܒܚܝܝܐ ܐܝܡܢ ܕܓܘܠܐ ܝܠܗ ܓܘ ܟܝܢܐ ܕܒܪܢܫܐ ܘܦܠܛܐ ܝܠܗ ܒܚܕ ܦܨܠܐ ܐܚܪܢܐ. ܗܘ ܦܠܛܐ ܕܐܟܝ ܝܠܗ، ܐܝܟ ܕܐܡܝܪܗ ܪܒܝ ܥܒܕܝܫܘܥ، ܝܠܗ ܓܘ ܥܒܕܐ ܕܒܪܢܫܐ. ܝܥܢܝ ܬܡܐ ܡܒܝܢܐ ܡܪܕܘܬܐ. ܠܐ ܝܠܗ ܓܘ ܕܗܘ ܡܢܕܝ ܕܝܘܚ ܒܩܪܝܐ ܠܗ. ܣܒܒ ܗܘ ܡܢܕܝ ܕܝܘܚ ܒܩܪܝܐ ܠܗ ܒܓܢܗ ܕܝܗ ܟܠܝܐ ܝܠܗ، ܡܝܬܐ ܝܠܗ. ܐܝܢܐ ܒܪܢܫܐ ܐܝܡܢ ܕܚܒܛܐ ܝܠܗ ܓܘ ܬܚܡܢܝܬ̈ܐ ܕܝܗ، ܓܘ ܐܘܣܝܐ ܕܝܬܐ ܕܝܗ ܡܢ ܓܘܝܐ، ܗܝ ܥܕܢܐ ܬܘܪܓܡܐ ܕܝܗ ܦܝܫܐ ܝܠܗ ܒܗܘ ܥܒܕܐ، ܝܢ ܒܗܘ سلوك ܕܐܡܪܚ ܠܗ، ܕܡܚܙܐ ܠܗ ܩܐ ܐܢܫܐ، ܝܥܢܝ ܐܝܟܐ ܕܝܠܗ. ܐܘܐ ܡܢ ܓܒܐ ܕܝܘܠܦܢܐ ܡܢܕܝ. ܐܝܢܐ ܡܪܕܘܬܐ ܕܟܠ ܐܘܡܬܐ ܝܕܝܥܬܐ ܝܠܗ ܒܥܝܕܐ ܕܝܗ، ܝܕܝܥܬܐ ܝܠܗ ܒܛܟܣܐ ܕܪܝܙܐ ܕܚܝܘܬܐ ܕܝܗ. ܡܢ ܣܒܒ، ܝܥܢܝ، ܒܪܢܫܐ ܡܢ ܗܘܝܬܐ ܕܝܗ ܗܘܝܐ ܝܠܗ ܚܕ ܒܪܢܫܐ ܗܡܐ، ܝܥܢܝ ܓܘ ܚܝܘܬܐ ܐܝܓܗ ܕܝܠܗ ܒܪܝܐ، ܝܥܢܝ ܓܘ ܒܪܝܬܐ ܩܕܡܝܬܐ ܡܐܟ ܕܐܡܪܚ، ܡܓܘܪܒܐ ܝܠܗ ܩܕ ܐܝܟܢܝܘܬܐ ܕܚܕܪ̈ܘܢܐ ܕܝܗ ܡܫܝܢܐ. ܝܥܢܝ ܡܫܝܢܐ ܥܒܕ ܠܗ، ܝܥܢܝ ܡܦܠܚ، ܡܐܟ ܕܐܡܪܚ، ܝܥܢܝ ܒܗܘܢܐ ܕܝܗ ܐܘܢ ܡܛܪܨ ܠܗ ܗܝ ܚܝܘܬܐ ܩܕ ܗܘܝܐ ܚܫܝܚܬܐ ܩܐ ܓܢܐ ܕܝܗ. ܠܗܕܟ ܡܪܕܘܬܐ ܡܘܕܝ ܝܠܗ ܥܒܕܐ؟ ܝܥܢܝ ܠܐܟܐ ܘܒܛܘܪܐ ܕܚܝܘܬܐ ܗܠܒܬ ܦܝܫܐ ܝܠܗ ܐܝܐ ܡܪܕܘܬܐ ܚܕ ܚܐܪܘܬܐ ܩܐ ܒܪܢܫܐ، ܩܕ ܦܠܛܐ ܝܠܗ ܡܢ ܕܐܗܐ ܥܒܕܘܬܐ ܕܚܕܟܡܐ ܚܝ̈ܐ، ܝܥܢܝ ܝܩܘܪ̈ܐ، ܝܢ ܚܕܟܡܐ ܚܝ̈ܐ ܠܐ ܫܝܢܝ̈ܐ، ܩܕ ܦܝܫܝ ܚܝ̈ܐ ܫܝܢܝ̈ܐ. ܝܥܢܝ ܬܒܪܐ ܝܠܗ ܐܢ ܩܘܕܐ ܩܕ ܦܝܫܐ ܚܝܘܬܐ ܩܡ ܕܝܗ ܚܐܪܬܐ ܘܒܣܡܬܐ. ܘܡܨܐ ܓܘ ܕܗܝ ܚܐܪܘܬܐ ܗܝ ܥܕܢܐ ܡܚܩܩ ܠܐܢ ܢܝܫܐ ܕܐܘܢ، ܝܥܢܝ ܢܝܫܐ ܕܝܗ، طبعا ܢܝܫܐ ܥܠܝܐ، ܝܥܢܝ ܕܐܡܪܚ ܠܗ ܚܕܟܡܐ ܡܢܕܝܢ̈ܐ ܓܘܪ̈ܐ، ܕܡܨܐ ܡܛܐ ܐܠܗ ܒܐܝ ܐܘܪܚܐ. ܡܪܕܘܬܐ ܐܝܬ ܠܗ ܪܒܐ، ܝܥܢܝ ܦܨܠܐ ܦܨܠܐ. ܡܪܕܘܬܐ ܐܝܬܢ، ܡܪܕܘܬܐ ܝܘܠܦܢܬܐ ܐܝܟ ܕܝܘܚ ܐܡܝܪܐ، ܡܪܕܘܬܐ ܕܚܝܘܬܐ ܐܝܬܢ، ܡܪܕܘܬܐ ܕܚܠܡܢ̈ܐ ܐܝܬܢ، ܡܪܕܘܬܐ ܕܚܙܘܩܝܐ ܐܝܬܢ، ܡܪܕܘܬܐ ܕ، ܝܥܢܝ ܡܘ ܒܥܝܬܘܢ ܚܫܒܝܬܘܢ ܓܘ ܚܝܘܬܐ ܐܝܬܢ، ܟܠ ܡܢܕܝ ܐܝܬ ܠܗ ܡܪܕܘܬܐ ܕܓܢܗ ܕܝܗ. ܘܐܝܐ، ܝܥܢܝ ܐܝܐ، ܝܥܢܝ ܟܠܢܐܝܬ ܐܝܐ ܡܪܕܘܬܐ ܟܐ ܐܬܝܐ ܡܐܟ ܕܐܡܝܪܝ ܡܢ ܦܘܥܠܐ ܕܒܪܢܫܐ ܥܡ ܚܝܘܬܐ ܘܐܝܟܢܝܘܬܐ ܕܝܠܗ ܒܚܝܝܐ ܓܘ ܕܝܗ، ܩܕ ܡܚܫܚ ܠܗ ܒܕܗܝ ܐܘܪܚܐ ܕܚܙܐ ܠܗ ܚܐܪܘܬܐ ܕܝܗ ܓܘ ܕܝܗ. ܡܠܘܐܢ ܐܝܐ، ܝܥܢܝ ܚܕ ܡܢܕܝ ܓܘܢܐܝܬ ܝܠܗ، ܐܝܢܐ ܡܠܘܐܢ ܕܝܠܢܝܐ ܝܠܗ ܠܡܪܕܘܬܐ ܐܬܘܪܝܬܐ. ܠܐܝܟܐ؟ ܡܪܕܘܬܐ ܐܬܘܪܝܬܐ ܐܕܝܘܡ ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ، ܝܥܢܝ ܪܒܐ ܟܐ ܚܩܪܚ ܒܓܢܢ ܩܕ ܐܚܢܢ ܝܘܚ ܗܝ ܐܘܡܬܐ، ܝܢ ܐܢ ܐܢܫ̈ܐ ܕܩܕܡܝܐ ܕܝܘܚ ܓܘ ܕܐܝܐ ܒܪܝܬܐ ܦܘܠܛܐ ܐܠܦ ܒܝܬ، ܝܥܢܝ ܐܝܟ ܠܫܢܐ، ܐܝܟ ܟܬܝܒܘܬܐ. ܘܝܘܚ ܗܝ ܡܪܕܘܬܐ، ܝܥܢܝ ܕܟܠܢ ܝܕܥܚ ܠܗ ܡܪܕܘܬܐ ܥܬܝܩܬܐ، ܕܐܝܬ ܗܘܐ ܠܗ ܓܪܐ ܘܫܘܦܐ ܓܘ ܐܡܘ̈ܬܐ ܘܓܘ ܥܠܡܐ ܟܠܗ، ܘܗܠ ܐܕܝܘܡ ܝܘܡܐ، ܝܥܢܝ ܫܡܐ ܕܝܗ ܚܩܝܪܐ ܝܠܗ ܘܝܕܥܚ ܠܗ. ܐܝܢܐ ܐܚܢܝ ܐܕܝܘܡ، ܐܚܢܢ ܐܕܝܘܡ ܝܘܡܐ، ܐܝܟ ܐܘܡܬܐ ܐܬܘܪܝܬܐ، ܡܪܕܘܬܢ ܐܝܟܐ ܝܠܗ؟ ܕܘܙ ܐܝܬܠܢ، ܡܐܟ ܕܐܡܝܪܗ ܪܒܝ ܥܒܕܝܫܘܥ، ܙܡܪ̈ܐ، ܐܝܬܠܢ ܫܥܪ̈ܐ، ܕܘܟܪܢܐ، ܐܝܬܠܢ ܪܩܕܐ ܕܓܢܢ، ܐܝܬܠܢ ܐܢܐ ܬܢܝ̈ܬܐ، ܡܐܟ ܕܐܡܪܝ، ܕܒܒܢ ܘܣܒܢ ܦܝܫܝ ܡܬܘܢܝܐ ܡܢ ܦܘܡܐ ܠܦܘܡܐ. ܟܠܗ ܐܢܐ ܦܝܫܝ ܡܚܘܓܒܢܐ ܓܘ ܕܐܘܐ ܩܠܒܐ ܕܡܪܕܘܬܐ، ܘܐܢܝ ܝܠܗ ܕܝܗܒܝ ܠܗ ܗܝܝܘܬܐ ܕܐܘܡܬܐ ܐܝܢܝ ܕܗܘܝܐ، ܝܥܢܝ ܓܘ ܟܠ ܐܘܡܘܬܐ ܐܝܬ ܐܢܐ ܡܢܕܝܢ̈ܐ. ܐܝܢܐ ܟܠ ܐܘܡܬܐ ܦܪܝܫܬܐ ܝܠܗ ܡܢ ܕܗܝ ܐܚܪܬܐ ܒܕܐܢܐ ܡܢܕܝܢ̈ܐ، ܝܥܢܝ ܒܕܐܢܐ ܡܪܕܘܬܐ ܕܐܝܬܠܗ. ܐܕܝܘܡ ܐܚܢܝ ܓܘ ܕܪܐ ܕ21، ܐܝܟܐ ܝܘܚ ܡܛܝܐ ܓܘ ܕܐܝܐ ܡܪܕܘܬܐ؟ ܐܢ ܕܒܩܚ ܠܗ، ܝܥܢܝ ܡܢܕܝ ܒܚܕ ܒܚܕ ܣܗܡܐ، ܝܥܢܝ ܐܢ ܕܒܩܚ ܡܢ ܓܒܐ ܕܠܫܢܐ، ܐܢ ܕܒܩܚ ܡܢ ܓܒܐ ܕܝܘܠܦܢܐ، ܐܢ ܕܒܩܚ ܡܢ ܓܒܐ ܕܥܝܕܐ ܘܥܒܕܐ ܕܥܒܕܚ ܗܘܐ ܠܗ، ܝܥܢܝ ܕܥܒܕܝ ܗܘܐ ܠܗ ܒܒܢ ܘܣܒܢ ܗܠ ܐܕܝܘܡ. ܐܝܬ ܚܕܐ ܡܪܕܘܬܐ ܕܢܘܟܪܝܘܬܐ ܕܐܡܪܚ ܠܗ، ܐܡܪܝ ܠܗ ثقافة الاغتراب. ܝܥܢܝ ܐܝܟ ܕܐܢ ܐܚܢܝ ܐܬܘܪ̈ܝܐ ܝܘܚ، ܚܝܝܐ ܝܘܚ ܓܘ ܐܬܪܢ ܐܝܟ ܢܘܟܪ̈ܝܐ. ܬܠܡܘ؟ ܡܢ ܣܒܒ ܫܒܩܚ ܪܒܐ ܡܢܕܝܢ̈ܐ ܡܢ ܕܐܝܬܠܢ، ܡܢ ܥܒܕܐ ܘܥܝܕܐ ܕܐܝܬ ܗܘܐ ܠܢ ܐܚܢܝ ܘܕܝܠܝܬܐ ܕܐܝܬ ܗܘܐ ܠܢ، ܢܦܠܚ ܒܬܪ ܕܝܠܝܬܐ ܕܢܘܟܪ̈ܝܐ، ܝܥܢܝ ܒܣܡܐ ܠܢ ܝܠܗ ܐܢܝ ܒܙܘܕܐ، ܘܒܐܙܠܚ ܒܬܪܗ ܪܒܐ، ܡܬܠܘܩܚ ܓܙܐ ܕܐܝܬܠܢ ܐܚܢܝ ܐܝܟ ܐܘܡܬܐ، ܘܒܐܬܝܐ ܝܘܚ ܒܬܪ ܡܢܕܝܢ̈ܐ ܕܢܘܟܪ̈ܝܐ ܟܕ ܐܢܝ ܠܐ ܝܠܗ ܒܚܫܚܐ ܛܠܠܢ، ܘܬܠܩܐ ܝܘܚ، ܠܗܕܟ ܬܠܩܐ ܝܘܚ. ܩܐ ܓܘܢܩ̈ܐ ܘܚܡܬ̈ܐ، ܥܠܝܡ̈ܐ ܘܥܠܝܡܬ̈ܐ ܕܝܠܗ ܠܐܟܐ، ܣܢܝܩܬܐ ܝܠܗ ܕܐܢܝ ܕܐܘܪܚܐ، ܝܥܢܝ، ܝܕܥܝ ܠܗ، ܝܥܢܝ ܐܕܝܘܡ ܠܐ ܢܦܝܠܐ ܓܘ ܦܪܫ ܐܘܪ̈ܚܬܐ، ܡܐܟ ܕܐܡܪܚ، ܕܝܕܥܝ ܐܝܢܝ ܐܘܪܚܐ ܕܕܒܩܝ ܒܐܝܕܗ، ܐܢ ܒܥܝ ܗܘܝ ܐܘܡܬܢܝ̈ܐ، ܐܢ ܒܥܝ ܗܘܝ ܐܬܘܪ̈ܝܐ ܫܪܝܪ̈ܐ، ܐܢ ܒܥܝ ܚܩܪܝ ܒܓܢܗ ܘܫܩܠܝ ܫܘܗܪܐ ܩܕ ܐܢܝ ܝܠܗ ܐܬܘܪ̈ܝܐ، ܢܘܓ̈ܐ ܕܐܢ ܐܬܘܪ̈ܝܐ ܥܬܝܩ̈ܐ، ܓܪܓ ܦܪܫܝ ܠܗ ܐܘܪܚܐ ܘܝܕܥܝ ܡܐܝܟܐ ܡܫܪܝ. ܘܐܝܐ ܘܠܝܬܐ ܝܠܗ ܕܝܢ ܐܚܢܝ، ܝܥܢܝ ܐܢ ܕܝܠܗ ܡܠܦܢ̈ܐ، ܐܢ ܕܝܠܗ ܫܘܬܐܣ̈ܐ ܡܪܕܘܬܢܝ̈ܐ، ܐܢ ܕܝܠܗ ܐܢܫ̈ܐ ܝܠܝܦ̈ܐ، ܘܐܢ ܕܝܠܗ ܐܢܫ̈ܐ ܡܐܟ ܕܐܡܪܬ ܚܘܪܕܩܢ̈ܐ، ܐܝܬܠܢ ܢܣܝܢܐ ܓܘܪܐ ܓܘ ܚܝܘܬܐ، ممكن ܝܠܗ ܐܦ ܐܢܝ ܡܠܦܝ، ܝܥܢܝ ܡܠܦܝ ܪܒܐ ܪܒܐ ܡܢܕܝܢ̈ܐ ܕܩܕܡܬܐ، ܘممكن ܝܠܗ ܐܢܫܐ ܐܕܝܘܡ ܒܬ ܥܒܕ ܦܘܚܡܐ ܐܢ ܡܢܕܝܢ̈ܐ، ܐܦܢ ܒܠܟܐ ܕܠܐ ܚܫܚܝ ܩܐ ܙܒܢܐ ܕܐܕܝܘܡ، ܐܝܢܐ ܡܨܐ ܡܦܪܣ ܠܗ ܒܚܕ ܦܨܠܐ، ܚܫܠ ܠܗ ܒܚܕܐ ܚܫܠܬܐ ܕܠܚܝܘܬܐ ܕܐܕܝܘܡ ܦܝܫܝ ܚܫܝܚܐ. ܫܠܡܐ ܘܐܝܩܪܐ ܩܐ ܟܠܗ ܒܢܝ̈ ܐܘܡܬܢ. ܐܢܐ ܝܘܢ ܪܘܒܪܬ ܝܫܘܥ ܡܢ ܚܒܘܪ، ܣܘܪܝܐ. ܐܬܝܚ ܐܚܢܝ ܚܕ ܣܚܒܪܬܐ ܠܐܟܐ ܩܐ ܡܬܘ̈ܬܢ، ܩܐ ܐܬܪܢ، ܩܕ ܗܘܚ ܡܫܪܟܢ̈ܐ ܠܐܟܐ. ܪܒܐ ܚܕܝܐ ܐܕܝܘܡ ܩܐ ܒܘܬ ܕܐܝܐ ندوة حوارية ܕܗܘܝܐ ܗܘܐ ܠܗ ܠܐܟܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܪܒܐ ܚܡܝܠܢ، ܪܒܐ ܗܘܐ ܠܗ ܡܢܬܝܬܐ، ܪܒܐ معلومات ܚܝܠܢ̈ܐ ܒܘܬ موضوع التطوير ܕܡܪܕܘܬܐ ܕܝܕܢ، ܘܒܘܬ موضوع ܕܦܪܣܬܐ ܕܡܪܕܘܬܐ ܕܝܕܢ، ܘܗܡ ܡܪܕܘܬܐ ܕܐܡܘ̈ܬܐ ܐܚܪ̈ܢܐ. ܗܘܚ ܕܝܢ̈ܐ ܐܠܗ ܕܝܕܐ. ܒܣܝܡ̈ܐ ܪܒܐ. ܡܢܕܝ ܩܕܡܝܐ ܒܐܡܪܢ ܗܘܝ ܒܣܝܡܐ ܪܒܐ ܩܢܛܪܘܢ ܡܪܕܘܬܢܝܐ ܦܥܘܐ ܕܕܗܘܟ، ܩܕ ܐܘܢ ܗܡܫܐ ܒܩܝܡܐ ܝܠܗ ܥܒܕܐ ܝܠܗ ܗܕܟܐ ܚܘܦܛ̈ܐ، ܕܘܙܘܬܐ ܕܝܘܚ ܪܒܐ ܣܢܝܩܐ ܐܠܗܐ، ܝܥܢܝ ܒܟܠܢܝ، ܫܒܘܩ ܐܡܪܚ ܐܢ ܝܠܗ ܥܠܝܡ̈ܐ، ܐܢ ܝܠܗ ܚܘܪܕܩܢ̈ܐ، ܝܠܘܦ̈ܐ، ܟܠ ܐܕܫ̈ܐ ܘܟܠ ܦܨܠܐ. ܐܕܝܘܡ ܩܡܘܕܝ ܝܗܘܐ ܐܢܢܩܝܬܐ؟ ܡܢ ܣܒܒ ܝܥܢܝ ܕܡܚܙܘܝܐ ܝܘܚ ܗܘܐ ܡܘܕܝ ܝܠܗ ܐܢܐ ܡܢܕܝܢ̈ܐ، ܝܢ ܐܢ ܩܢܛܐ ܕܝܘܚ ܐܕܝܘܡ ܝܘܡܐ ܐܚܢܝ ܒܦܝܕܐ ܒܝܗ، ܘܐܘܦ ܙܐ ܡܚܙܘܝܐ ܝܘܚ ܗܘܐ ܡܘܕܝ ܝܠܗ ܫܪܝܬܐ، ܝܥܢܝ ܫܪܝܬܐ ܕܩܛܪܐ. ܝܥܢܝ ܠܐ ܐܚܟܝ ܗܡܙܘܡܚ، okay، ܐܝܬܠܢ ܚܕ ܩܛܪܐ ܬܪܝ ܬܠܬܐ ܘܡܓܘܓܚ، ܠܐ ܝܘܚ ܗܡܙܘܡܐ ܒܣ ܕܡܘܕܝ ܝܢܐ ܦܣܘܥܝܬ̈ܐ ܩܕ ܐܬܘܚ ܐܚܪܢܐ ܕܪܫܚ ܒܣ ܕܝܗ ܘܝܗܒܚ ܫܒܘܩ ܐܡܪܚ حل ܩܐܠܗ. ܪܒܐ ܐܝܬ ܗܘܐ، ܝܥܢܝ ܫܒܘܩ ܐܡܪܚ ܡܢ ܕܐܢܐ مشاركين ܕܗܘܡܙܡ ܠܗܘܢ، ܝܗܒ ܠܗܘܢ ܪܥܝܢܐ ܕܝܗܝ، ܘܪܥܝܢܐ ܝܗܘܐ ܪܒܐ ܛܝܡܢܐ ܕܘܙܘܬܐ، ܩܕ ܐܚܢܢ ܐܕܝܘܡ ܝܘܡܐ ܚܙܚ ܡܪܕܘܬܐ ܕܝܢ ܐܝܟ ܐܫܘܪ̈ܝܐ ܐܝܟܐ ܝܠܗ، ܐܝܟܐ ܝܘܚ ܗܘܝܐ ܩܕܡ ܥܕܢܐ ܘܕܐܟܝ ܝܘܚ ܒܓܘܓܐ. ܝܠܗ ܐܢܢܩܝܬܐ ܪܒܐ ܩܕ ܟܠ ܚܕ ܒܪܢܫܐ ܠܚܘܕܐ ܓܪܓ ܟܠܐ ܘܚܙܐ ܐܘܢ ܐܕܝܘܡ ܝܘܡܐ ܡܘܕܝ ܝܠܗ ܥܒܕܐ ܩܕ ܡܓܘܓ ܐܝܐ ܡܪܕܘܬܐ ܘܩܕ ܚܡܐ ܠܗ ܡܪܕܘܬܐ ܕܝܗ ܐܝܟ ܚܕ ܦܪܨܘܦܐ، ܣܒܒ ܗܡܫܐ ܫܘܚܠܦܐ ܟܐ ܐܬܐ ܡܢ ܒܪܢܫܐ ܒܓܢܗ ܕܝܗ. ܐܝܓܗ ܕܒܪܢܫܐ ܐܘܢ ܒܓܢܗ ܗܘܐ ܡܘܪܕܢܐ، ܡܨܐ ܡܪܕܢ ܐܢܫ̈ܐ ܐܚܪ̈ܢܐ ܘܡܠܦ ܐܢܫ̈ܐ ܐܚܪ̈ܢܐ، ܘܐܘܦ ܙܐ ܗܕܟܐ ܒܗܘܬ ܠܗ ܐܘܢ ܣܗܡܐ ܩܕ ܗܘܐ، ܝܥܢܝ، ܐܝܟ ܚܕ طفرة نوعية ܓܘ ܕܐܘܐ ܫܘܚܠܦܐ. ܩܒܘܠܐ ܝܘܚ ܒܫܝܢܐ ܠܐܬܝܪܝܬܐ ܕعراقية سريانية ܐܕܝܘܡ، ܕܚܕܪܬܐ ܠܐܟܐ ܠܥܡܢ ܐܝܟ ܟܠܝܗܝ ܚܘܦܛ̈ܐ ܕܦܝܫܝ ܥܒܝܕܐ ܓܘ ܕܗܘܟ ܘܓܘ ܫܘܦܢ̈ܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ. ܗܘܝܬܘܢ ܡܢܬܝܢ̈ܐ ܒܚܝܠܐ ܕܐܠܗܐ. ܐܕܝܘܡ ܝܘܡܐ ܚܕܪܢ ܠܐܘܐ ܚܘܦܛܐ، ܐܝܐ ܡܨܚ ܐܡܪܚ ܠܗ ܐܝܟ جلسة حوارية ܕܚܕܟܡܐ ܡܢ ܡܘܪ̈ܕܢܐ ܕܒܢܘܢ̈ܐ ܕܐܘܡܬܐ ܕܝܢ، دكتور ودكتورة، ܚܕ ܝܘܬܪܢܐ ܪܒܐ ܓܘܪܐ ܫܩܠܢ ܡܢ ܕܝܗ، ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܗܪ ܗܕܟ، ܐܢܝ ܕܚܕܝܪܐ ܝܗܘܘ ܠܐܟܐ، ܗܘܐ ܠܗ ܚܕܟܡܐ ܕܘܪ̈ܫܐ ܪܒܐ ܡܘܬܪܢܐ ܫܩܠܢ ܘܝܗܒܠܢ ܓܘ ܕܐܝܐ جلسة، ܝܗܘܐ ܪܒܐ ܛܝܡܢܬܐ. ܗܘܝܐ ܒܣܝܡܬܐ ܪܒܐ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܩܐ ܕܐܝܐ ܦܘܪܣܬ. ܒܚܝܠܐ ܕܐܠܗܐ ܐܢܐ ܕܘܪ̈ܫܐ ܗܪ ܗܘܝ ܐܡܝܢܝ̈ܐ ܩܐ ܕܫܩܠܚ ܝܘܬܪܢܐ ܡܢܗ ܐܝܟ ܝܠܘܦ̈ܐ ܘܥܠܝܡ̈ܐ ܕܐܘܡܬܐ ܕܝܢ، ܘܕܡܨܚ ܦܠܚܚ ܓܘ ܓܓܠ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܡܢܬܝܬܐ ܕܐܘܡܬܐ ܕܝܢ. ܦܝܫܠܗ ܛܠܝܒܬܐ، ܝܢ ܛܠܒ ܠܢ ܦܪܨܘܦܐܝܬ ܡܢ ܐܚܘܢܢ دكتور ܥܒܕܝܫܘܥ ܡܠܟ ܘܚܬܢ ܣܘܙܢ ܩܨܪܢܝ ܩܕ ܚܕ ܕܘܪܫܐ ܦܬܝܚܐ ܦܐܫ ܥܒܝܕܐ ܒܗܕܝܪܘܬܐ ܕܥܠܝܡܘܬܐ ܘܒܗܕܝܪܘܬܐ ܕܚܕ ܟܢܫܐ ܗܘܐ ܗܕܝܪܐ ܓܘ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ. ܡܢܕܪܫ ܗܘܝ ܒܣܝܡ̈ܐ ܐܘܦ ܐܢܝ ܩܕ ܬܪܘܢܬܝ ܓܒܢ̈ܐ ܐܗܐ ܒܥܘܬܢ ܩܒܝܠܐ ܠܗܝ، ܘܐܗܐ مسألة ܕܐܕܝܘܡ ܒܚܙܝܐ ܝܬܘܢ ܩܕ ܦܬܚ ܠܢ ܚܕ ܒܪܝܢ، ܓܪܓ ܦܝܫܐ ܦܬܝܚܬܐ ܡܢ ܓܠܕܐ، ܣܒܒ ܟܠ ܒܪܝܢ ܦܝܫܐ ܕܠܐ ܡܕܪܡܢܬܐ ܒܬ ܗܘܐ ܢܘܠܬܐ ܩܐ ܦܓܪܐ ܕܒܪܢܫܐ. ܗܕܐ ܒܚܙܝܐ ܝܘܚ ܩܕ ܝܪܬܘܬܢ، ܡܪܕܘܬܢ ܐܘܡܬܢܝܬܐ ܐܬܘܪܝܬܐ ܣܢܝܩܬܐ ܝܠܗ ܩܕ ܚܙܚ ܟܪܐ ܘܚܙܚ ܡܨܥܝܐ ܩܐ ܕܐܟܝ ܡܛܘܪܚ ܠܗ ܘܕܐܟܝ ܡܡܛܚ ܠܗ ܒܫܘܝܘܬܐ ܕܡܪܕܘܝܬ̈ܐ ܕܐܡܘܬ̈ܐ ܐܚܪ̈ܢܐ. ܐܝܟ ܕܫܡܥ ܠܘܟܘܢ ܘܚܙܐ ܠܘܟܘܢ، ܗܕܟܐ ܝܗܘܐ ܐܡܘܪܝܐ ܩܐ ܕܐܗܐ ܫܒܘܥܐ. ܐܝܢܐ ܒܬ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܘܚܘܦܛ̈ܐ ܐܚܪ̈ܢܐ. ܗܠ ܗܝ ܥܕܢܐ ܩܒܠܘܢ ܟܠ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ.